ཡང་རྒྱལ་བ་རིན་པོ་ཆེ་དག་ས་བཀའ་སློབ་ཅི་གསུང་བ་མཛད་ད་རག་ཞུ་ན། དེ་ནས་དག་ས་ང་ཏང་ནུབ་ཕྱོགས་ཀྱི་ཡུལ་མ་ནེ་མང་པོ་ཞིག་ག་ནང་པའི་ཆོས་ལ་ཡང་དོ་སྣང་དེ་ཟུག་ཆོ་མཁན་མ་ནེ་མང་ང་ཞིག་མ་དག་འདིར་ཡང་མང་པོ་ཞིག་དེ་ཟུག་ཞིག་ཡོད་འཕེལ་ཡོད་དེ་ནོག། དེ་ན་ཙོགས་ལ་ཡ་ཁ་ཆེ་ཡུལ་རི་གང་དེ་ནས་ང་ཏང་ནང་པའི་ཆོས་ལ་ཡ་དམིགས་བསལ་ལ་ཅིག་དོ་སྣང་མང་པོ་ཞིག་གི་ཟུག་ཆོ་ཡིན་ཡོད་དེ་ནོག། དེའུ་གཅིག་པོ་མ་ནེ་ལ་དེ་ནས་ང་ཏང་རྒྱ་མི་ཡུལ་ལ་ཡིན་ན་ཡང་དེ་ཟུག་པའི་དོ་སྣང་ཆོ་མཁན་མང་མང་ཆེ་ཡོད་དེ་ནོག། དེ་ནས་ང་ཏང་ལ་དྭགས་ཙོགས་སི་ཡུལ་གུན་ལ་དེ་ནས་ང་ཏང་ཨ་བི་མེ་མེ་ནས་ཨ་བ་ཨ་མ་ནས་ཕར་ལ་ང་ཏང་ཅིག་ནང་པ་སངས་རྒྱས་སི་ཆོས་ལ་བརྟེན་མཁན་སངས་རྒྱས་སི་རྗེས་འཇུག་ཅིག་གྱུར་ཡོད་དེ་ནོག། སྐྱོད་པ་སང་ད་ང་ཏང་སངས་རྒྱས་སི་ཆོས་ལ་ཡ་དད་པ་གཅིག་པོ་མ་ནེ་ལ་ཡ། དེ་ནས་སངས་རྒྱས་སི་ཆོས་ལ་ཡ་ཐོས་པ་མཛད་དེ་བསམ་པ་མཛད་དེ་སློབ་སྦྱོང་མཛད་དེ་ཙམ་ཐུབ་ང་ཏང་ནང་སངས་རྒྱས་སི་ཆོས་སི་ནང་གསུངས་སེ་ཡོད་མཁན་པོ་ང་ཏང་ཉམས་ལེན་ནི་ནང་ཁྱོང་དགོས་ཤེས་པོ་མ་ཁག་ཅན་གྱུར་ཡོད་དེ་ནོག་ཞུ་རག། ཇུ་ལེ་ཇུ། དེ་རིང་རྟོགས་པ་ཡུལ་ལ་ཚབ་ཞུས་ཏེ་ཚང་མ་ལ་བཀྲ་ཤིས་བདེ་ལེགས་བཟང་བསོད་བདེ་བསོད་ནམས་ཅན་ཞུ་ཅེས་རག། ཅི་ཟེར་ན་ད་དེ་ལ་ད་ལན་དང་ཡིད་བཞིན་ནོར་བུ་ག་ད་ཡི་ག་སྟོ་བ་སངས་རྒྱས་སེ་ཡོད་ས་དེ་ནས་ང་ད་ཚེས་གསུམ་པ་ང་ད་ཕེབས་སེ་ཡིན་ག་ས་ཞུ། དེ་ནས་མ་ནེ་རྟོགས་པ་འོ་ན་མ་ནེ་ཞུ་མ་དགོས་ས་ཕེབས་ཤེས་པོ་ལ་མ་བཀའ་དྲིན་ཆེ་ནང་ཨ་ཟུག་བསོད་ནམས་ཅན་ངའི་བསམ་ཅེས་རག་ལེ། དེ་ནས་དེ་རིང་ཕོགས་སྐལ་ཅོར་ཁུར་པ་ང་ཞ་མ་བསོད་ནམས་སོང་། ཅི་ཟེར་ན་མ་མདུན་ལ་ང་ཞ་མཇལ་ཡ་ལེ། དེ་ནས་བྱིན་རླབས་མ་ནེ་མདུན་ལ་མཇལ་ཏེ་མ་ནེ་ཕྱག་ཡང་སལ་མཁན་ནང་ཙོགས་ཡིན། དེ་ནས་སེམས་པ་མ་སྐྱིད་པོ་རག། དེ་ནས་ཡང་ཡོང་ཅེས་ད་ནི་དུས་ཟེར་ན་ཡང་ཡང་ང་ད་རིན་པོ་ཆེ་ཞབས་རྗེས་ང་ད་ཡི་ག་རྒྱལ་བ་ཡིད་བཞིན་ནོར་བུ་ཡ་ག་ཡང་ཡང་ཕེབས་ཤེས་སེ་སྨོན་ལམ་ང་ཞེ་བཏབ་ཡིན། དེ་ནས་མ། དེ་ནས་ང་ཞ་ཚང་མ་དེ་ནས་དེ་རིང་ཡི་ག་རྩ་བའི་བླ་མ་ཕེབས་སེ་ང་ཞ་ཚང་མ་མ་ཐུགས་ཐད་པོ་རག་ལེ། ཡང་ང་ཞ་ཨི་སང་སྐྱིད་ད་ཞིག་དགའ་ཞིག་ང་ཞ་ཅི་ཡོང་ངིན་དྲིན་ཅན་རྩ་བའི་བླ་མ་ཡང་ཡང་ཕེབས་ཤེས་པ་ཐུགས་རྗེ་ཆེ་བཀའ་དྲིན་ཆེ་བླ་མ་མཁྱེན། ཉེ་རང་ཨི་སང་ཐུགས་སྨོན་བཟང་པོ་ང་ཞ་ཧ་ལ་ལྡན་ཤེས་ས་མེ་རག་བླ་མ་མཁྱེན། ཉེ་རང་ང་ཞ་ཡང་སྨོན་ལམ་ཡིན་ཡང་ཡང་ཨི་ལྟོ་ག་ཕེབས་སེ་ང་ཞ་བསླབ་བྱ་ཞིག་སལ་ལ་མཛད་བླ་མ་མཁྱེན། ཉེ་རི་བཀའ་སློབ་བཟང་ཟབ་མོ་སལ་ལ་མཛད་བླ་མ་མཁྱེན། ཐུགས་རྗེ་ཆེ་ཞུ་ལེ། ད་ནོ་རྒྱལ་བ་རིན་པོ་ཆེ་ཕྱག་དང་སྐྱབས་སང་ཆེ་ཚེ་ར་ཨ་བི་མེ་མེ་ཚང་མ་ཁོ་རང་མ་ནེ་མ་ནེ་ན་ཇ་ལ་མ་ཅང་ཏེ་ནོ་ཡ། ད་ང་ཞ་སྟོག་གངས་རི་དཀར་པོ་སྐྱ་ས་ཀའི་མཚོ་མོ་མ་དང་ངོགས་ལེ་ནེ་མཇུག་མ་ན་ཇུ་ལེ་ཡ། ཧ་ལ། རྒྱལ་བ་རིན་པོ་ཆེ་ག་ཕེབས་ཤེས་སུ་སོ་རེ་སོང་ན་རྟོགས་པ་ཉམས་ཤིང་ཅ་ནེ་སོ་རེ་སོང་སྟེ་ནོ། སངས་རྒྱས་རིན་པོ་ཆེ་ཨ་ཀ་ནེ་ཇུ་ས་ནེ་སངས་རྒྱས་པོ་ཅབ་མཇལ་དུ་ངོར་པ་ད་ཐོ་རེ་ཕ་ལ་ང་ཞིག་ག་ཡང་སུ་ཕི་ལེར་ཅིག་བཏང་ཅེས་ཉ་ལི་གང་ཅག་ག་ཨ་མོ་རིན་པོ་ཆེ་སུ་མི་ག་ཡང་སེ་ཕྱག་པོ་འདུག་གང་མ་ཡ་ལོ་ཉི་ལེབ་ལེ་ཀ་ས་ཇུ།